ହଁ, ଏଇ ପୋଷ୍ଟ ନି ଛାଡଲି ଅଙ୍କିତାର ମୋରଟା। ହଁ। ରୁକୁ କଲ୍ କଲା କାଏଁ ହେଲା। ଅଙ୍କିତ କେ? ହଁ। ହଁ। ମୁଇଁ ତ ଜାଣୁଥିଲି କଲ୍ କରବା ବୋଲି, ମୁଇଁ ଅଙ୍କିତ କେ ଆଗରୁ କହିଦେଇଥିଲି ନା, କିଏ କଲ୍ କରୁ କି ନାଇଁ କରୁ, ରୁକୁ ଫାର୍ଷ୍ଟ ତମକେ କଲ୍ କରବାଟା କରବା। କଲ୍ କଲା କାଏଁ ଏନ୍ତି ବୋଲଲା ଘରେ। ଫେର୍ ଭାବୁ ଇତାକେ କାଁ କାଜି ନେଲୁ ବୋଲଲା କାଏଁ। ସେ ହଇ ଦା, ଆରୁ ସେ କାଁ କରବା କେ ଯାଇଛେ, ତୁଇ ନଉଛୁ କାଁ ବୋଲଲା କାଏଁ। ବୋଲେ ତୁଇ ପଇସା ଦେଇକରି ନଉଛୁ କାଁ ବୋଲଲା କାଏଁ। ହଁ। ନାଇଁ ଦା, ତାର ତ ମାର୍କେଟ ଅଛେ, ହେଥିର୍ ଗନେ ତାକେ ନିକେ ନିଆ ଯାଇଛେ, ଆର୍ ମୁଇଁ ନି ନେବାର୍, ସେ ବେଲେ ଯେନ୍ତି ଅର୍ଚନା ମାନେ ଯାଏସନ୍, ସେନ୍ତି ଯାଉଛେ ସେ ବୋଲଲା କାଏଁ। ଓହୋ, ତୋର୍ ଠାନେ ତ ତୁଇ ଏକଲା କାଫି ନା ଗା, ତୁଇ ଗୁଟେ ଇ ମନକେ ନଉଛୁ ଯେ ବୋଲଲା କାଏଁ। ୱାଓ। ମୁଇଁ ତ ସେ ଅଙ୍କିତ ମତେ କାଲି କହି କରି, ମୁଇଁ ତ ରୁକସାନା ତମେ ଛାଡ଼, କାଣା ଆର୍ କହିବି ତା, ମୁଇଁ ତା ଖାଲି ଏତ୍କି କହିଲି, ଦାଦା ଯାର ମାର୍କେଟ ଥିସି, ତାର ଏକା ଚାଲସି, ହେଥିର୍ ଗୁନେ ମୁଇଁ ରୁକସାନା କେ ନିକେ ନେଇଛେଁ ବୋଲିକରି କହିଦେଲି, ଖାଲି ହେତ୍କି କହିଦେଲି। ଜାଦା କଥା ହେଇଥିବେ, ମୁଇଁ ତ ଜାଦା କଥା ନାଇଁ କହବାର୍। ମୁଇଁ ଜାନିଦେଲି ଯେ ମୁଇଁ ଚୁପ୍ ପଡଲି ନା। ହଁ, ମୁଇଁ ତ ଏବେ ନେଇକେ ଷ୍ଟାର୍ଟିଂ କରିଛେଁ, ସିଢି ବସ୍ ଏବେ ଗୁଟେ ଦୁଇଟା ମାରିଛେଁ। ସେ ତ କାଇଁ ନାଇଁ କାଇଁ ବର୍ଷର ବୁଢା ଗୁଟେ, ତାର ଜୀବନରେ କେତେଟା ଷ୍ଟେଜ ମାରଲା ନା ଯେ ତାକେ ବି ଜଣା ନାଇଁ, ତାକେ ଏତେ ଡର ପୈଦା କେନ୍ତା ହେଇଯାଉଛେ ମୋର କାଜେ ମୁଇଁ ତ ବୁଝି ନାଇଁ ପାରବାର୍ ବୋଲଲି। ଆର୍ ସେ ମୁଇଁ ଜାନିଛେ କି ସେ ମତେ ଚିହ୍ନି ଦେଲା ନା କି ମୁଇଁ କାଣା ଆର୍ କେନ୍ ତକ୍ ଗୁଟେ ପୋଜିସନ ନେ ନେଇ ପାରବି ଗୁଟେ ଜିନିଷ କେ, ସେ ହେ ଜିନିଷ କାଜେ ଡର ହେଇଗଲା ନା ତାକେ। ତ ତାର ପେଟେ ଲାତ ମାରି ହେଇଯାଉଛେ କି ଯେ ଯାର ଭଗବାନ ତାକେ ବୁଡ଼ା ତମେ ତ ଜାନିଛ। ତ ସେଟାକେ ରୁକସାନା ଜି ଜାନ ଲୋ ପ୍ରମୋସନ କରବା, ପ୍ରମୋସନ ନେ ଅଧା ନୁ ଅଧା ତାରଟା ଏକା ଆସିଯିବା। କାଜେ ଇମନ୍ ଟିକେ କମ୍ ପଇସା ନେବେ, ସେ ତ 1.5 ଲାଖ 60, 1 ଲାଖ 60 70 ନଉଛେ କି। ତ ଇମନ୍ ଟିକେ କମ୍ ପଇସା ନେବେ କି। ତ ସେଥିର୍ ବୋଲେ ସେ ଏଟା ଡରି କରି ସେ କହୁଛେ କାଏଁ ତାକେ। ମୁଇଁ ଭାବଲି କେତେ ହାରାମି ଲୋକ୍ ନାଇଁ ଥିବା ଯେ ମୋର୍ ପିଛା ନାଇଁ ଛାଡ଼େ ନାଇଁ ତାର୍ ଜୀବନ ନେ। କେ? ସେ ନାଇଁ ହେ, ତଡ଼ପି ତଡ଼ପି ମରବା।